มิงลาบาจันนรุว่าเราดีนี่ว่าจันนรุเงี้ยจันนรุว่าแต่เคยเจ้าหมดเนาะไม่ทีละมีอาตการนี่เจ้าเลยบ่เนาะจันนรุว่าเลยอาตการนี่เจ้าทั่วเนาะชาเย็นว่ามันนี่ใครโดนทั่วใครได้ด่าเลยท่านนี่เจ้าทั่วด่าเลยท่านนี่เจ้าทั่วคนนอกก็เดียวก็တော့ဒီကကြောင်းနဲ့မှာပလတ်စတစ်ကောက်တယ်ကောင်းပါလေကောင်းခုမှကြောင်းသားအမကြောင်းသားငါလည်းလေခုမှဒီနေ့ဆက်တက်မှာဆိုတော့ကြောင်းသားအမကလေးစမီးယခုမှစမီးယခုမှတူနေလားမနက်ဒီကြောင်တူနေလဲမကောင်ငါးနဲ့ဆက်လိုက်ခါဒါဟုတ်တယ်အဲ့တော့ငါးနဲ့ဆိုရုံနေညီမလေးကိုလေညီမလေးငါးနဲ့ဆိုရုံညီမလေးလေငါးနဲ့ဆိုရုံညီမလေးကောင်မိလားမသိညီမကောင်မိလားညီမလေးပြီးတော့တယ်ကျွန်တော်ကလည်းညီမမိရဟာအခုကျွန်တော်ဒီစုံနှုံးပေါ့နော်အဲ့တော့ခါကတော့ကျွန်တော်ဒီမှာဒီမှာပေါ့အလဲရောက်တော့အလဲရောက်တာပေါ့ကျွန်တော်တို့၃ယောက်ကတော့ဒါကြောင်းတက်နှောကတော့လုံးဝမသိဘူးเนาะအခုမှသူနဲ့ကျွန်တော်နဲ့လင်မယားဖြစ်သွားတယ်သူနဲ့ကျွန်တော်ကလည်းလင်မယားဖြစ်တယ်လင်မယားတော့မဖြစ်တတလို့တငယ်ချင်းတွေဖြစ်သွားပြီเนาะအဲ့ဒါအခုကျွန်တော်ရဲ့ကြောင်းကြီးကိုမုတ်ဆေးတန်းကိုသွားပြီးတော့ကျွန်တော်တို့ဝါဒီအငယ်နှောကဟိုပတ်စံမရှိတော့မစားနိုင်ဘူးအခုကျွန်တော်တို့ပတ်စံမရှိသေးပါဘူးချွေးသွားစားမယ်အခုမရှိသေးပါအခုတော့ဟိုအငယ်နှောကမုတ်ဘူးတော့ကတော့ရသွားပြီเนาะအဲ့အခုကျွန်တော်မုတ်သေးတောင်သွားစားငွေတော့ဈေးမှန်နေလားအခင်တော့ဈေးနဲ့ရရစားမှာလိုက်လိုက်ကြည့်ပြီနော်ဒါတော့ကျွန်တော်တို့ဒီငယ်စဉ်ခါတော့ဒါဒီဘောလုံးကောက်ခဲ့တဲ့ကိုင်းပေါ့နော်ဒါဘောလုံးကိုင်းပေါ့ကိုကဘောလုံးကန်တဲ့ထဲမှာမပါဘူးကောက်ခဲ့တဲ့ထဲမှာပါဒါတော့ကျွန်တော်တို့မုတ်သေးတန်းပေါ့နော်အခင်တော့မုတ်သေးတန်းတော့ဒီနားမှာမဟုတ်ဒီနားလေးမှာဗျအခုကတော့ကျွန်တော်တို့ဒါယူကွင်းလောက်လိုက်တာပေါ့နော်ဒူတိုင်းနဲ့ထိုးပြီးတော့ဒါကတော့ကျွန်တော်တို့ပြောရရင်တော့ဒီနေရာကကျွန်တော်တို့တမာတော်လို့ခေါ်တယ်ဒီနေရာမှာကျွန်တော်တို့အမှန်ကန်ကြောင်ပုံးခဲ့အဲ့ဒီဥစ္စာကိုဖြတ်ပြပြီးတော့နောက်ဘူစီရန်တရောက်သွားတာဘူစီရန်ကတော့တိတ်မရှိတော့ဘူးဗျကျွန်တော်တို့ငွေတော့ကျော်အစားအရန်တောင်းချင်တဲ့ကောင်တွေဆိုတော့ဘူစီရန်ကတော်တော်ကြီးတယ်ခုကတော့နည်းနည်းသွားတယ်လို့ပဲနော်ကျွန်တော်တို့ငွေတော့အဲ့လိုတုတ်ကိုလာတော့မှဘိုင်းထဲမှာထည့်တာပေါ့နော်တဲ့ပြီးတော့ကြိတ်တာဝိုင်းကြည့်တာဗောနော်အခုကကျတော့သူကစစ်မြင့်သွားပြီပါစယ်နဲ့ဖြစ်သွားပြီတခါထုတ်တာကလေးတွေတခါရဲစားလို့ရအောင်ဟာတင်မော်ဒီဟာတင်မော်ဒီထားဟာတင်မော်ဒီထားဒါတင်မော်ဒီထားလက်ထောင်းလားဆက်ထောင်းလားဟာဆက်ပြီးတော့ဟောဒါဆက်ပြီးတော့ဟောဒါဒါတူတော့ဟာဒါတူတော့စစ်မြင့်သွားပြီဇေယောင်းဒီပုံစံကြီးပြောင်းသွားပြီဟာဒါကွာနဲ့တည်းမသိစော်လေးနဲ့မသိချက်လည်းရအောင်ဟောဒါဆက်ပြီးတော့ဟောဒါတော့ဟာဒီမှာအေးလေးရကျွန်တော်ကဒီနေ့ဖြားနေတာအားကြောင့်သူကျွန်တော်စားလို့စားမာတွေစားလို့မရစားပြော့တာတွေပဲစားလို့ရမှာဟာပြားမှုတော့နော်ဟာပြားမှုတော့ဟာတော့ဘယ်လောက်ဩပြားမှုနဲ့လက်ဖက်နဲ့ကျွန်တော်ကဒီကောင်ကိုပြားမှုလက်ဖက်မထင်ဘူးလက်ဖက်ပြားမှုထင်နေတာဒါတင်မော်ဒီတော့300ဒါဗလားတောက်တော့ခေါင်းดับแล้ว300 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 300ဒါကတော့ကျွန်တော်ဖျဲသီးတို့အဲနဂါဒီမဲ့လဲရောက်နေမပြီးငါးပူကြအဲ့တော့နဂါနဂါမင်းနဂါပူကနဂါမောက်သီးလေးပဲစားကြည့်ပါဟမ်နဂါကြီးပဲပူလာလို့နဂါမောက်သီးများစားရင်နဂါပူနိုင်နဂါကြီးပဲပူလာလို့နဂါမောက်သီးများစားရင်နဂါပူနိုင်ဟုတ်လားတော့ကွာလေအားအားဆင်းမကြည့်ဘူးခေဒီပြေးပြီကဲနေရတယ်ကွနာဆုံးပါနေရနှောင်းငယ်ပြပါသေးတယ်50တက်ရပါသေးတယ်ဟုတ်တယ်ဒါတော့တို့တော့မတက်ရပါသေးဘူးဟုတ်တယ်အဲဈေးတက်သွားပါမာလေးပြောတာကမာလေးဒီကြောင်းမှာတက်တယ်နော်တို့ကြောက်မှမယ်ကျွန်တော်လည်းဒီကြောင်းပဲမမီးနေကနအကျိုးလေးပါပဲပတ်စားနေတယ်မတက်တာမဟုတ်လေကမတက်လားမတက်လားမ
จะเอาแบบพ่อเหมือนนี่มาไอ้หนอไอ้หนอไอ้ช่วยต้องงานมันอยู่ในเจียนนะฮะเอ้ยต้องงานไอ้หนอต้องงานเชฟโบว์ต้องงานเด็ดไม่ได้นะจีอาช่วยสร้างให้เลยสุดจังเอาไปเยอะดีมาที่เรามาผู้ใส่ไว้สั้นกันเหมือนโอเคมาเลยอ่ะเดี๋ยวนี้จะมาเรียนเรียนเรียนเชี่ยเอาไปเชี่ยแต่ตั้งแต่นี้หนักว่าบ่มีเลยอ่ะเนี่ยซ้ำไหนไม่กับอบยังไม่ยังมามาเรียนซ้ำไหนจะนอนที่นี่อาเจ้าเว้ยนะเจ้าเว้ยเสียหายอ่ะอาไม่ซ้ำไรเนี่ยเราซ้ำไม่ซ้ำไงซ้ำเสียมากงาลูกผ่านหรอว่าที่เหลือตัวงาใครเนี่ยไรมันรู้ด้านซ้ำเลยเอาเลยก็มาเลยอ่ะพี่ว่าไปตามเลยสิ่งที่ต้องจับผู้กองสิ่งที่ต้องเออเข้าใจกูยังดีจังวันดีจังวันเป็นแดนเนี่ยมันเป็นคุณเนี่ยมาตั้งแค่คุณเนี่ยไม่สูงนะไม่ง่ายคุณเลยมันโอ้ลงแค่ตัวเวลานี้เชื่อใจต้องเสร็จแล้วกันจะน้อยใช่เอาในคุณเนี่ยแต่เอาเนี่ยคุณเนี่ยนะท้องนี่นะท้องติดล่ะไม่ได้อืมแล้วก็ซอยไม่ได้กูกูยันผีล่ะตัวกูอ่อนตัวแล้วไม่ได้นะบายอยู่ยันผีอ่ะเลยจีเลยจีเลยจีอ่ะดิอ๋อหน้าเปลี่ยนจ้ะเจนเราอังเกงน้องอ่ะจ้ะเหรอโหเม้งคลี้တော့ไม่ได้หูယောက်จ้าลีบ่เนาะယောက်จ้าลีอะหมายสู่ว่าတော့ကျွန်တော်อ่ะมุมซาวซ้าแม้ประสันโหเม้กัดลีเว้ยเม้กัดดิဟုတ်တယ်เม้ไอ้ข้างในมายောင်းเนี่ยပြီးတော့ဒီမုတ်ซีด้านเนี่ยมาမတ်တဲ့ยันนี่ตั้วจริงเนี่ยหลูอ่ะแม้ลาไปไหนตัวป่ะเนาะแม้กะก็ทําไมจนเราแม้กะก็จ้ะเราตรงๆงงๆเลยบลาเลยตรงตะดัน2ตันหลอกทีเว้ยไอ้หนอกขึ้นมาซ่าတော့ဟာလာကျွန်တော်တို့ကတော့ကျွန်တော်တို့ဆိုတော့တော်တော်แม้ပဲไหนไม่แม้ไม่ไหนพูล่ะแม้ล่ะไหนรู้ป่าวอ๋อหัวนี่2ปินเลยนูโหหัวรู้บารู้ว่าทายกันแน่นี่ดิอะล่ะนี่เนาะจะพลายแล้วกูอ่ะเนี่ยแม้แกไหนแค่พูล่ะจองตาบ่อ่ะไหนตาบ่หมูบ่ยะตะเมียไอ้ตะทองยะหิงกู800ล่ะแม้ไหนล่ะเนี่ยไม่ไหลล่ะ1000นี่ชื่อไอ้หรออย่าเนาะไม่ใช่ต้องไปอยู่เลยฮะล่ะไอ้อ่ะเราก็จะซักกันหน่อยอ่ะใช่เลยนะเต้ต้องเอาไปอ่ะไม่ได้แต่เราไม่อยากอยู่พี่แม้ไล่ทูเลยเนี่ยไหนนี่จ้ากวนตัวแม้กว่าก็ตัวดองมาชื่อเลยส่วน200ดันกว่าส่วน200ดันกว่าเราสมแม้ดาวชอบไหนขันน่ะแม้รู้สู้อยู่อ่ะเป็นไหนก่อนนี่ก็คนจุยเนี่ยอ่ะเฮ้ยเที่ยวไหนไหนตัวอ่ะพอตู้แท้ไหนมาซะโดเป็ดคนจุยนี่เราไม่ยังไม่กันล้านไหนดิเท่าเลยจีล่ะจะพี่เวลาจะเจ้าหน้าอย่างดากะพะเยดีดากะ2 5ตีโลตะเมียดิอันนั้นตีญาติหมองนี้โล3รอบจี้อ่ะดิ4แย่4ลีลาวซะทําไมไม่ซ่าได้ยกนี่เลยซ่าป่ะเออกูไม่ที่ลาวกูเปียทําไมไม่จุยเราเปียตาเราเนี่ยตาดูดิเปียกว่ะเนาะแล้วไม่ได้อ่ะมันใจกุสุบิยเอเอ้ยว่ะงาเนี่ยทําไมเค้าไม่เหมือนว่ะทําไมเค้าไม่เหมือนล่ะรู้จักมั้ยตัวนี้เราเงินเราก็จะยงบดีตีโดบ่าโดอ่าลูโดเลยเนาะอ่าลูโดมีกินท่าล่ะอะล่ะนี้โหเราตกคลีเนี่ยโทรไปแล้วหว่าตินท่าเฉยๆนี่แหละตู่เลยซ่าดิอาลูดิซ่าเลยเนาะมาชื่อดิพี่แล้วชุยเย็นเอตอกเออชุยเย็นเอสุดาโหทะแหน่อยู่เลยน่ะเปียวดีปะปานี่แหละเออไอ้หลูนี่ดิบ่เนาะคราวนี้ตัวเดียวน่ะป่วยหลอกฉี่ดิตัวจิ๋งกูมาซ่าป่ะอืมตกซ่าน่ะตัวจะช้าวนตัวดิอ่ะเดี๋ยวน่ะยินมาวนมาได้มั้ยลูกพยาดิหมอยินดิบ่วนตาไงทุกบ่ายောက်ตัวได้ทําไมเอาดิมาซ่าน่ะဒါတော့3လေးလောက်ထမင်းမစားဒီဖြစ်တော့မောင်နှမနှစ်ဖို့တွေ့ပါတယ်ဒီမစားလို့ဒါအိတ်နေတဲ့ဈေးတွေကိုနှုတ်ပြီးတော့အတီးတိုင်းထပ်ဆွဲမှာဖြစ်ပါတယ်ဒါတော့မိတိလာအိတ်ရှင်ကမကြွေးလို့ဆိုပြီးတော့ဒီမှာလာစားနေတဲ့နှစ်ယောက်ဖြစ်ပါတယ်ဒါတော့အိမ်ကနင်ချလိုက်တဲ့တယောက်ဖြစ်ပါတယ်နင်ရလားမသိသွားလေးစီပြလားกบลาดีกบลาดีเนี่ยตกได้ดอกอ่ะตกบี้สู่บาสู่ป่วยมันไม่ถูกตะแกอ่ะซีลีบาอะแล้วติดต่อซีลีบาพี่เลบีโอมาไว้ได้มั้ยอ่ะซีลีโอไม่ได้เนี่ย
อะกูนี่ก็สวดเต็มที่เลยอะกูนี่ทวีตออกลีไม่ได้ทวีตซาบ้าซาตัวเล็กคนได้กําลังเดียวดําล่ะเอ้มันนี่กําลังที่คุณซาโอ้เต็มเลยอ่ะงั้นเต็มพี่งั้นอะซ่ารองงั้นตู้อคนโหกูก็วาไล่ดอแล้วพี่มาอคนทวีตออกเลยเปล่ามึงอ่ะถ้าอยู่จริงเนี่ยคุณก็เสร็จอ่ะบ่ฮู้บ่ลีโอเคกูอ่ะกูซินซ่าลีก้าวหน้าบ่ก้าวหน้ากูบ่ได้แท้ย่าตากูอ่ะกูติเนี่ยกูซาวาก้าวมาเออบ่ได้แท้ยောက်ตามมาแล้วก้าวเนี่ยเปล่าแล้วครับอาโลมาเลยบีชิมองซายยาเลยปะนี่มาดิยาเลยชิมบองชิมองตาตาซะตาซะตากันโหลเลยมั้ยยาเลยมาดิยาเลยโซเนบีดาล่ะอลีเนี่ยลาเวได้นอกนี่มาขณะนี้เนาะว่าตนายคุยတော့มาสรแล้วเจ้าหนูเจ้าตาดิลาတော့มาบ่เนาะกะลีลาတော့มาကလေးတွေမလာခင်သူတို့အပီကလေးစားမဲ့ဟာကိုလူဖြတ်စားလူဖြတ်စားနော်ဗောနအဲ့ကလေးနဲ့ထဲတာဆိုကလေးတွေကလာနဲ့အပီကျိတ်မဲ့သဘောရှိပါတယ်ကလေးတွေခဏနေလာအိမ်မကောင်းပါဘူးလာလို့သမီးတွေဟိုဘကညင်းနေအဆောင်ကြီးတော့ဒါကျွန်တော်တို့တက်ခဲ့တဲ့အဆောင်ပေါ့ကိုရဲ့ဘုမသွားနေကိုရဲ့ဒီဘက်အတင်းပြောဆောင်အပွားစီတိုင်းဒီအောက်ကပူတာနေအခုတော့ဗနတန်းနေဖြစ်သွားပြီကျွန်တော်ကတော့ဟိုဘက်အဆွန်ဆုံးကမ်းမှာနေတာပေါ့နော်စေတန်းတော့ပေါ့ကလေးမဟုတ်လားဗျာ။တဲ့မကလေးကတတ်မပြည့်လောက်သေးဘူးတဲ့လက်မခံဘူးတဲ့။ဘုရားရောကျွန်တော်တို့စားကျင်တာစားတောက်ကျင်တာတောက်မျိုးကျင်တာမျိုးစုတ်ကျင်တာစုတ်ပြီးတော့စုတ်ပြီးတော့ပြန်ပြီးပေါ့နော်။အဲရှောက်နေတာကြီးရဲ့တော့ဘိုက်ကောင်တင်းနေတာ။ဒါစပိတ်။စပိတ်ဒီကရောင်းစုတ်ပြီးတော့ပြန်။ကဲကျွန်တော်တို့တောက်မှာကျန်သေးတယ်လား။ကျန်သေးရဲ့ပူပြင်းဆွဲလာ။အဲကျောင်းမုတ်စီတက်မှာဆိုတော့ဈေးကတော့အရန်ကိုရှူတယ်ဗျတဲ့မှာကဲဘိုက်ဝအောင်စားတယ်အဲဒါအပြင်စားတာတွေနဲ့ဒန်းတူအာအရတာလေးကမထူးခြားနာဖြစ်ပြီးတော့ဒါကလေးတွေတုံးတဲ့ဈေးနဲ့ကျွန်တော်တို့ဒီမှာဂုံးစင်းပြီးတော့စားလာပါဘောနော်ညီတော်ကမစ်ရှာဘက်ပြီးတော့စားလာပါဘောနော်အဲ့တော့ဘက်ပြောင်းလို့တော့ကိုယ်တိုင်ဝယ်စားတော့အဲကျွန်တော်ဘန်းငွေထိုင်းငွေတွေတုံးပြီးစားပါဘောဟုတ်လားဒီမှာတော့မန်လေးကနေမိတ်တီလာကိုခေါ်ပြီးလိုက်အိတ်ကန်တာပါကျောင်းမူစီနော်လားအဲ့ကန်ကျွန်တော်တို့ဒါမိတ္တာမှာသူတို့ဒါအဲ့ခံရတာပေါ့နော်အဲ့